ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་མཉམ་པོ་ཚང་མ་ཇུ་ཞུ་སྐྱོད་པ། ཏེ་ནེ་ང་ཏང་ད་ཡང་ཨ་སྐུ་མདུན་ཡིད་བཞིན་ནོར་བུའི་ཏེ་ནེ་དབུ་མའི་ལྡེ་མིག་གི་ཏེ་ནེ་ང་ཏང་ཕྱག་དཔེ་ཀ་ནེ་ཞུ་ཅེས་ནོག་ཇུ་སྐྱོད་པ། ད་དེ་རིང་ང་ཏང་མདང་ཏེ་མཚམས་ནེ་ཧ་ལ་མདང་ཏེ་ཀ་ནེ་མདང་ང་ཏང་ཏེ་རུ་སླེབས་ཏེ་ནོག་གི། གཞན་ཡང་ངོས་ཡོད་ན་དཔལ་ལྡན་ཟླ་བའི་དབུ་མ་འཇུག་པ་ལས་གསུངས་ཏེ་ཧ་ལ། ད་སྐྱོད་པ་མདང་ནེ་ང་ཏང་ཞུས་ད་ང་ཏང་ཆོས་ཐམས་ཅད་ངོ་བོ་ཉིད་ཀྱིས་གྲུབ་པ་བདེན་པར་གྲུབ་པ་དོན་དམ་པར་གྲུབ་པ་མེད་ཀྱག། གལ་ཏེ་ངོ་བོ་ཉིད་ཀྱིས་གྲུབ་བདེན་པར་གྲུབ་ན་རྒྱུ་དང་རྐྱེན་ལ་བརྟེན་ནས་མ་གྲུབ་པ་ཞིག་དགོས་ས་ནོག། དེ་མན་པ་ཆོས་ཐམས་ཅད་རྒྱུ་དང་རྐྱེན་ལ་བརྟེན་ནས་གྲུབ་མཁན་ཅིག་ཡིན་ནོག། གཞན་ལ་བརྟེན་ནས་འབྱུང་མཁན་ཅིག་ཡིན་ནོག། གལ་ཏེ་གཞན་ལ་བརྟེན་ནས་འབྱུང་མཁན་ཅིག་མན་ན་གཞན་ལ་བརྟེན་ནས་འབྱུང་བ་མེད་ན་དེ་ནི་ང་ཏང་འགྱུར་བ་ཆ་ཅེས་ཤིག་མ་ནི་མེད་མཁན་ཆ་ནོག། ཀ་བོ་འགྱུར་བ་ཆ་ཅེས་ཟེར་ཏེ་བཟང་པོ་བཟང་པོའི་ས་བཟང་པོ་ཨ་ལ་རྒྱལ་ལ་བོ་རྒྱལ་ལའི་ས་རྒྱལ་ལ། དེ་ནས་མཐུ་བོ་ཁྱེར་ཏེ་ན་རྒྱལ་ལ་ཆ་ཅེས་ཏེ་ཙོགས་སེ་རིམ་པ་མང་པོ་ཞིག་ཡོད་ཀྱག། དེ་འོ་ནས་རྒྱུ་མཚན་ལ་ལྟས་ཏེ་དེ་ནས་ང་ཏང་ཅི་ཡོད་ཀྱག་ཞུ་ན་འགྱུར་བ་ཆ་ཅེས་ཅིག་ཡོད་ཀྱག། དེ་འགྱུར་བ་ཆ་ཅེས་ཡོད་མཁན་ནི་དེ་རྒྱུ་མཚན་དེ་ལ་བརྟེན་ཏེ་ཆོས་ཐམས་ཅད་ངོ་བོ་ཉིད་ཀྱིས་གྲུབ་པ་རང་ངོས་ནས་གྲུབ་པ་མན་མཁན་པོ་མ་གསལ་པོ་ནོག་གསུངས་ད་ལ། དེ་ན་ཙོགས་ས་གལ་ཏེ་ཆོས་ཐམས་ཅད་ངོ་བོ་ཉིད་ཀྱིས་གྲུབ་ན་ཡང་ན་རང་ངོས་ནས་གྲུབ་ན་དོན་དམ་པར་གྲུབ་ན་གསུངས་ཏེ་ན་ལ། གལ་ཏེ་ཆོས་ཐམས་ཅད་བདེན་པར་གྲུབ་ན་དེ་ནི་ང་ཏང་དཔལ་ལྡན་ཟླ་བ་གྲགས་པས་དེ་ནི་དབུ་མ་འཇུག་པའི་ནང་དེ་ནི་དེ་བོ་གསུངས་མཛད་དེ་ཀྱག་གསུངས་ཏེ། གལ་ཏེ་རང་གི་མཚན་ཉིད་བརྟེན་གྱུར་ན་དེ་ལ་སྐུར་བས་དངོས་པོ་འཇིག་པའི་ཕྱིར་གསུངས་ཏེ་ཨ་ལ། དེ་ནི་ཚིག་12་སུ་ཀྱག། དེ་ཚིག་12་པོ་མ་ཁག་ཅན་ནོག་ཨ་ལ། སྐུ་མདུན་རྒྱལ་བ་ཡིད་བཞིན་ནོར་བུའི་ལགས་གསུངས་ན་དེ་འོ་མ་མང་པོ་གསུངས་མཛད་དེ་ནོག། ལྟ་བའི་སྐོར་ལ་གསུངས་ཅིག་དང་མཉམ་པོ་ཧ་ལ་ཟབ་མོ་སྟོང་པ་ཉིད་ཀྱི་ཨ་ཟུག་སྐོར་ལ་གསུངས་མཛད་ནས་དེ་ཚིག་པོ་མ་མང་པོ་ཡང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 ་ཧ་ལམ་སྐུ་མདུན་ནི་མ་ནི་གསུང་ཆོས་ལྟ་བའི་སྐོར་ལ་གསུངས་ཅིག་དང་ཧ་ལམ་ཧ་ལམ་དེ་འོ་ཚིག་པོ་མ་ནི་སྐུ་མདུན་ནི་གསུངས་མཛད་དེ་ཨ་ཟུག་མཛད་ད་ནོག་ཨ་ལ། སྐྱོད་པ་དེ་ཚིག་གི་12་པ་ཚིག་བཞི་ཤོ་ལོ་ཀ་རེ་རེ་རེ་བྱས་ཏེ་ཤོ་ལོ་ཀ་གསུམ་ཡོད་ཀྱག་ལ། དེ་གསུམ་པོ་དེ་ནི་ང་ཏང་ཅི་ཞུ་ནོག་ཞུ་ན། གོ་མ་ཚིག་བཞི་པ་འཕགས་པའི་མཉམ་གཞག་དངོས་པོའི་འཇིག་པའི་ཐལ་བ། ཐ་སྙད་བདེན་པ་རིགས་པས་དཔྱད་བཟོད་དུ་ཐལ་བ། དོན་དམ་པ་སྐྱེ་བ་མི་ཁེགས་པའི་ཐལ་བ་ཞུས་སེ། དེ་ཐལ་བ་གསུམ་གྱི་སྒོ་ནས་དེ་ནི་ང་ཏང་ངོ་བོ་ཉིད་ཀྱིས་གྲུབ་པ་ཆོས་ཐམས་ཅད་དོན་དམ་པར་གྲུབ་པ་མེད་མཁན་པོ་ཐལ་བ་གསུམ་དེ་ལ་བརྟེན་ནས་ཆོས་ཐམས་ཅད་ངོ་བོ་ཉིད་ཀྱིས་མེད་པའོ། དེ་ནི་དཔལ་ལྡན་ཟླ་བ་གྲགས་པས་དེ་ནི་དབུ་མ་འཇུག་པའི་ནང་གསུངས་མཛད་དེ་ཀྱག་གསུངས་ཏེ་ནོག། དེ་ནས་འཕགས་པའི་མཉམ་གཞག་དངོས་པོའི་འཇིག་པའི་ཐལ་བ་ཞུས་མཁན་པོ་གོ་མ་སྔོན་ལ། གལ་ཏེ་རང་གི་མཚན་ཉིད་བརྟེན་གྱུར་ན། དེ་ལ་སྐུར་བས་དངོས་པོ་འཇིག་པའི་ཕྱིར། སྟོང་ཉིད་དངོས་པོ་འཇིག་པའི་རྒྱུར་གྱུར་ན། དེ་ནི་རིགས་མིན་དེ་ཕྱིར་དངོས་ཡོད་མིན། གསུངས་མཁན་ནི་དེ་ཚིག་རྐང་ཤོ་ལོ་ཀ་གཅིག་ཡིན་ནོག། དེ་བ་འཕགས་པའི་མཉམ་གཞག་དངོས་པོའི་འཇིག་པའི་ཐལ་བ་ཞུ་རུང་། ད་དོན་དག་པོ་ཅི་གསུངས་ཏེ་ནོག་ཞུ་ཅིག་དང་མཉམ་པོ་གོ་མ་སྔོན་ལ་ང་ཏང་ཅི་གསུངས་ཏེ་ནོག་ཟེར་ན། འཕགས་པའི་མཉམ་གཞག་ཞུ་ཅིག་དང་མཉམ་པོ་དེ་ནི་ང་ཏང་འོ་ད་ས་ཐོབ་པའི་བྱང་ཆུབ་སེམས་དཔའ་ཡིན་འགྲོ་ཡ་ཀ་ཟུག་ས་ཐོབ་པའི་དེ་ནི་འཕགས་པ་རྣམས་ཀྱིས་འོ་ད་སྟོང་པ་ཉིད་མངོན་སུམ་དུ་རྟོགས་པའི་འཕགས་པ་རྣམས་ཀྱིས་དེ་ནི་འོ་སྟོང་པ་ཉིད་ལ་མཉམ་པར་བཞག་ག་ནོག། ཀ་བོ་ཁྱེར་ཏེ་ན་སྟོང་པ་ཉིད་སྒོམ་མ་མཛད་ད་ནོག། སྟོང་པ་ཉིད་སྒོམ་པ་དེ་ལ་བརྟེན་ནས་དེ་ནི་འོ་ད་བདེན་པར་གྲུབ་པ་ལ་སོགས་པ་ང་ཏང་ཤེས་སྒྲིབ་འོ་ད་ཉོན་སྒྲིབ་ལ་སོགས་པ་སྤང་ང་ནོག་པ་ལ། དེ་སྐྱོད་པ་ས་ན་སྟོང་པ་ཉིད་ལ་མཉམ་པར་བཞག་པའི་མཉམ་གཞག་དེ། དེ་དངོས་པོ་འཇིག་པའི་ཐལ་བ་ཀ་བོ་ཁྱེར་ཏེ་ན་ཅ་ལག་ཚང་མ་འཇིག་བཅུག་མཁན་ཡང་ན་མེད་མཁན་ཆ་བཅུག་མཁན་ནི་ང་ཏང་སྐྱོན་ཡོད་ཀྱག་ཟེར། ཀ་བོ་ཁྱེར་ཏེ་ན་ད་ཅི་གསུངས་ཏེ་ནོག་ཟེར་ན་ཡོ་ཨེག་དམ་ང་ཏང་ར་འཕྲོད་ཅེས་ཁག་པོ་ནོག་པ་ལ། སྐྱོད་པ་ས་ན་དེ་བོ་གསུངས་ཏེ་ན་ཆོས་ཐམས་ཅད་དོན་དམ་པ་རང་ངོས་ནས་གྲུབ་ན་རང་བཞིན་གྱིས་གྲུབ་ན་དེ་ནི་ང་ཏང་འཕགས་པའི་མཉམ་གཞག་པོ་ཁྱེར་ཏེ་ན་བདེན་པའི་གནས་སྟངས་དངོས་པོའི་གནས་སྟངས་བདེན་པའི་གནས་ལུགས་མངོན་སུམ་དུ་གཟིགས་མཁན་ནི་དེ་ནི་ང་ཏང་ཤེས་པ་ཞིག་ཡིན་ནོག་པ། ཡིན་ན་ཡང་ཆོས་ཐམས་ཅད་དོན་དམ་པར་གྲུབ་ན་ནི་དེ་ནས་འཕགས་པའི་མཉམ་གཞག་པོ་ཁྱེར་ཏེ་ན་མཉམ་གཞག་ཡེ་ཤེས་པོ་ཁྱེར་ཏེ་ན་ཀ་ཟུག་ཞིག་ཆ་ནོག་ཟེར་ན་ཆོས་ཐམས་ཅད་འཇིག་བཅུག་མཁན་ཆོས་ཐམས་ཅད་མེད་མཁན་ཆ་བཅུག་མཁན་ཅིག་ག་དེ་ཟུག་ཞིག་ག་འགྱུར་ཆ་ཅེས་སི་སྐྱོན་ཡོད་ཀྱག། དེ་ཟུག་མ་ནོག་པ་ཧ་ལ་གསུངས་ཏེ་ནོག། ཀ་བོ་ཁྱེར་ཏེ་ན་འཕགས་པའི་མཉམ་གཞག་ཡེ་ཤེས་པོ་ཁྱེར་ཏེ་ན་དོན་དམ་པ་གནས་ལུགས་མངོན་སུམ་དུ་རྟོགས་མཁན་ནི་དེ་ནི་ཤེས་པ་རྒྱལ་ལ་ཞིག་ཡིན་ནོག་པ། དེ་ཤེས་པ་རྒྱལ་ལ་དབང་མཐུ་ཆ་ཅེས་སི་ང་ཏང་སྐྱོན་ཡོད་ཀྱག། དོན་དམ་པར་གྲུབ་ན། དེ་ཀ་ཟུག་གི་ཟུག་ཡོད་ཅེ་ན་འཕགས་པའི་མཉམ་གཞག་དངོས་པོ་འཇིག་པའི་ཐལ་བ་ཞིག་ཏུ་འཕགས་པའི་མཉམ་གཞག་པོ་ཁྱེར་ཏེ་ན་དངོས་པོ་ཆོས་ཐམས་ཅད་མེད་མཁན་ཆ་བཅུག་མཁན་ནི་རྒྱུ་ཙོགས་ཤིག་ཆ་ནོག། ཅི་ཕི་ཟེར་ན་དོན་དག་སྒྲོག་སྒྲོག་པོ་ཡོད་ཅིག་དང་དེ་ནི་ཆོས་ཐམས་ཅད་དེ་ནི་ཀ་ཟུག་ཞིག་ཡིན་ནོག་ཟེར་ན་ཁྱེད་རང་བསམ་བློ་བཏང་བ་ཡིན་ན། ཆོས་ཐམས་ཅད་དོན་དམ་པར་གྲུབ་པ་རང་ངོས་ནས་གྲུབ་པ་དོན་དམ་པར་གྲུབ་པ་བདེན་པར་གྲུབ་པ་ཞིག་ཡིན་ནོག་བསམ་མ་ནོག། བསམ་མཁན་ནང་གི་ཆོས་ཐམས་ཅད་དོན་དམ་པར་བདེན་པར་གྲུབ་པ་ཡོད་ན། དེ་ནི་འཕགས་པའི་མཉམ་གཞག་གིས་ཅི་གཟིགས་ག་ནོག་ཟེར་ན་ཆོས་ཐམས་ཅད་བདེན་པར་མ་གྲུབ་པ་གཟིགས་ག་ནོག། དེ་ནི་ཆོས་ཐམས་ཅད་བདེན་པའི་ཆོས་ཐམས་ཅད་བདེན་པར་གྲུབ་པ་ཞིག་ཡིན་ཅིག་དང་འཕགས་པའི་མཉམ་གཞག་གིས་ཆོས་ཐམས་ཅད་བདེན་པར་མ་གྲུབ་པ་ཞིག་གཟིགས་ག་ཡོད་ན། དེ་ནི་ཆོས་ཐམས་ཅད་མེད་མཁན་ཆ་ནོག། མེད་མཁན་ཆ་ཅེས་ཟེར་སྐྱོད་ནོག་ཀྱང་དེ་ཆ་ན་ད་ཆོས་ཐམས་ཅད་མེད་མཁན་ཆ་བཅུག་མཁན་པོ་འཕགས་པའི་མཉམ་བཞག་ཡེ་ཤེས་ཆ་ནོག། འཕགས་པའི་མཉམ་བཞག་ཡེ་ཤེས་ཀྱིས་ཆོས་ཐམས་ཅད་བདེན་པ་མ་གྲུབ་པ་ལྟ་བ་ཡིན་ཙང་ཆོས་ཐམས་ཅད་བདེན་པ་མེད་མཁན་ཙོགས་ཤིག་འགྱུར་ར་ནོག། དེ་མེད་མཁན་ཙོགས་ཤིག་བདེན་པ་མེད་མཁན་འགྱུར་ན་ཆོས་ཐམས་ཅད་མེད་པ་འགྱུར་བ། ཡང་ན་ཆོས་ཐམས་ཅད་ཡོད་ན་བདེན་པ་ཡོད་མཁན་འགྱུར་དགོས་ན་དེ་ནི་འཕགས་པའི་མཉམ་བཞག་པོ་སྐྱོན་དེ་ཡོད་ཀྱང་ཆོས་ཐམས་ཅད་བདེན་པ་ཆོས་ཐམས་ཅད་དངོས་པོ་ཐམས་ཅད་འཇིག་པའི་ཐལ་བ་ཡོད་ཀྱང་དེ་ཟུག་མ་ནོག་གསུངས་ཏེ་ན་ལ་ད་ཅི་ཡིན་ནའང་ད་འུ་ཟུག་ཅིག་གསུངས་ཏེ་ན་ད་སྒྲོག་སྒྲོག་ཏོ་སུ་ད་ཞིབ་གསལ་བཅོས་ཏེ་དེ་ན་ངས་འགྲིབ་སོང་སྟེ་ཨ་ལ་གཏིང་རིང་མོ་སོང་སྟེ་ངས་དེ་ན་ཨ་ཟུག་བཅོ་བ་མི་ད་ལ་དེ་བཅོ་ན་དེ་ནི་མང་པོ་ཞིག་ཊའིམ་ཆ་ནོག། གལ་ཏེ་ཡིན་ན་དོ་སྣང་ཡོད་མཁན་སྣང་བསགས་ཡོད་མཁན་ཅིག་ཡིན་ན་དེ་ནི་དེ་ཡོད་ཐོག་ཡང་ཏི་བ་ས་ལ་ང་ཏང་དེ་སང་དེ་ནི་གཏིང་ཟབ་མོ་འདྲི་བས་ན་ང་ཏང་འགྲེལ་བཤད་རྒྱབ་ཅེས་དང་དེ་ན་བགྲོ་གླེང་ཆ་ཅེས་སི་སྐབས་ང་ཏང་ཡོད་དེ་ནོག། སྐྱོད་པ་དེ་ནོག། ད་ཚིག་པོ་ཁོ་རང་ནང་བཞིན་ཞུ་ན་གལ་ཏེ་རང་གི་མཚན་ཉིད་བརྟེན་གྱུར་ན་གསུངས་ཏེ་འདུག། ཚིག་དང་པོ་གལ་ཏེ་རང་གི་མཚན་ཉིད་ཀྱིས་གྲུབ་པ་བདེན་པར་གྲུབ་པ་རང་གི་མཚན་ཉིད་ཀྱིས་གྲུབ་པ་བདེན་པར་གྲུབ་པ་རང་ངོས་ནས་གྲུབ་པ་རང་བཞིན་གྱིས་གྲུབ་པ་དོན་དམ་པར་གྲུབ་པ་ཚང་མ་དོན་དག་གཅིག་ནོག། དོན་དག་ཙོགས་ནོག། དེ་བོ་ཚང་མ་སྐྱོད་ད། ཆོས་ཐམས་ཅད་རང་གི་མཚན་ཉིད་ཀྱིས་གྲུབ་པ་ཟེར་མཁན་དང་ཆོས་ཐམས་ཅད་བདེན་པར་གྲུབ་པ་ངོ་ཉིད་ཀྱིས་གྲུབ་པ་ཟེར་མཁན་ཚང་མ་ཙོགས་ནོག། སྐྱོད་པ་ས་ན། གལ་ཏེ་དེ་ནི་རང་གི་མཚན་ཉིད་བརྟེན་གྱུར་ན། གལ་ཏེ་རང་གི་མཚན་ཉིད་ཆོས་ཐམས་ཅད་རང་གི་མཚན་ཉིད་ཀྱིས་གྲུབ་པ་ཡིན་ན། དེ་ལ་སྐུར་བའི་དངོས་པོ་འཇིག་པའི་ཕྱིར། དེ་ལ་སྐུར་བའི་ཞུ་ཅིག་དང་མཉམ་པོ་སྐུར་བ་འདེབས་པ། དེ་ལ་བརྟེན་པའི་གལ་ཏེ་རང་གི་མཚན་ཉིད་བརྟེན་གྱུར་ན། དེ་ནི་འཕགས་པའི་མཉམ་བཞག་ཡེ་ཤེས་ལ་སོགས་པ་དེ་དག་གསུངས་ཏེ་ན་དེ་ལ། ཨེ་ནི་ཆོས་ཐམས་ཅད་དེ་ལ་སྐུར་བའི་སྐུར་བ་འདེབས་མཁན་ཅིག་དང་། དེ་ནི་ཆོས་ཐམས་ཅད་ལ་སྐུར་བ་འདེབས་པ་ཡང་ན་ལོག་པར་ལྟ་བ་ཞེས་བརྗོད་ར་ནོག། ཅི་ཕི་ཟེར་ན་ཆོས་ཐམས་ཅད་དངོས་པོ་འཇིག་པའི་འཇིག་ག་ནོག། ཆོས་ཐམས་ཅད་མེད་མཁན་ཆ་བཅུག་མཁན་ཅིག་དེ་ཟུག་ཞིག་འགྱུར་ར་ཅིག་དང་མཉམ་པོ་འཕགས་པའི་མཉམ་བཞག་དངོས་པོའི་འཇིག་པའི་ཐལ་བ་ཞུ་ག་ན་འཕགས་པའི་མཉམ་བཞག་གི་ཆོས་ཐམས་ཅད་ལ་སྐུར་བ་འདེབས་པ་ཅིག་ཆ་ནོག་གསུངས་ཏེ་སྒྲོག་སྒྲོག་ཙོགས་པོ་དེ་གསུངས་ཏེ་ན་གལ་ཏེ་རང་གི་མཚན་ཉིད་བརྟེན་གྱུར་ན་ཆོས་ཐམས་ཅད་རང་གི་མཚན་ཉིད་ཀྱིས་གྲུབ་པ་ཡིན་ན་དེ་ནི་དེ་ལ་བརྟེན་པའི་དེ་ནི་དངོས་པོ་འཕགས་པའི་མཉམ་བཞག་པོ་ཁྱེར་ཏེ་ན་དེ་ནི་འོ་ད་དངོས་པོ་འཇིག་པ་དང་ཆོས་ཐམས་ཅད་ལ་སྐུར་བ་འདེབས་པ་ཅིག་ཆ་ནོག་གསུངས་ཏེ་འདུག། དེ་ལ་སྐུར་བའི་དངོས་པོ་འཇིག་པའི་ཕྱིར། སྟོང་ཉིད་དངོས་པོ་འཇིག་པའི་རྒྱུར་གྱུར་ན། དེ་ནི་རིགས་མིན་དེ་ཕྱིར་དངོས་ཡོད་མེད། དེ་ནས་དེ་ཟུག་མན་པ་དེ་ནི་སྟོང་ཉིད་ཡོད་ཅིག་དང་ཉོ་འཕགས་པའི་མཉམ་བཞག་ཡེ་ཤེས་བོ་ཁོ་རང་གསུངས་ཏེ་ནོག། གལ་ཏེ་འཕགས་པའི་མཉམ་བཞག་ཡེ་ཤེས་བོ་ཁྱེར་ཏེ་ན་དངོས་པོ་ཐམས་ཅད་འཇིག་པའི་རྒྱུ་རུ་ཆ་ཡོད་ན་དངོས་པོ་ཐམས་ཅད་འཇིག་བཅུག་མཁན་ཅིག་ཆ་ཡོད་ན་དེ་ནི་མ་ནི་ཡོང་ཅེས་མ་ནོག། དེ་བོ་མ་ནོག། དེ་ནི་རིགས་མིན། དེ་ཕྱིར་དངོས་ཡོད་མིན། དེ་བོ་བདེན་པའི་ཞིག་མ་ནོག། འཕགས་པའི་མཉམ་བཞག་པོ་ཁྱེར་ཏེ་ན་བློ་རྒྱལ་ལ་ཞིག་དང་ཤེས་པ་རྒྱལ་ལ་ཞིག་ནོག། དེ་བོ་ཁྱེར་ཏེ་ན་ཆོས་ཐམས་ཅད་མེད་མཁན་ཆ་བཅུག་མཁན་ཆོས་ཐམས་ཅད་ལ་སྐུར་བ་འདེབས་པ་ཅིག་ཆ་ཡོད་ན་དེ་བོ་རིགས་པ་མ་ནོག། དེ་བོ་ཁྲིགས་ཤིག་མ་ནོག། བདེན་པ་ཏན་ཏན་ཅིག་མ་ནོག། དེ་ཕྱིར་དངོས་ཡོད་མིན། དེ་བོ་བདེན་པ་ཞིག་མ་ནོག། དེ་སོང་པ་ས་ན་འཕགས་པའི་མཉམ་བཞག་ཡེ་ཤེས་ཀྱིས་གང་གཟིགས་མཁན་ནང་བཞིན་ཅིག་བདེན་པའི་ཞིག་གནས་སྟངས་ཅིག་གཟིགས་ག་ནོག། འཕགས་པའི་མཉམ་བཞག་ཡེ་ཤེས་ཀྱིས་ཅི་གཟིགས་ག་མཛད་དོ་ནོག་ཟེར་ན་ཆོས་ཐམས་ཅད་ངོ་བོ་ཉིད་ཀྱིས་མེད་པ་དང་ཆོས་ཐམས་ཅད་དོན་དམ་པར་མེད་པ་རང་གི་མཚན་ཉིད་ཀྱིས་མ་གྲུབ་པ་ཞིག་གཟིགས་ག་ནོག། འོ་ད་དེ་གཟིགས་མཁན་ནང་བཞིན་ཅིག་དོན་ལ་གནས་ས་ནོག། གལ་ཏེ་རང་གི་མཚན་ཉིད་ཀྱིས་གྲུབ་པ་ངོ་བོ་ཉིད་ཀྱིས་གྲུབ་ན་དེ་ནི་འཕགས་པའི་མཉམ་བཞག་ཡེ་ཤེས་བོ་དངོས་པོ་འཇིག་པའི་ཐལ་བ་ཡང་ན་སྐྱོན་དེ་ཟུག་ཞིག་ཡོད་ཀྱག་གསུངས་མཛད་དེ་སྒྲོག་སྒྲོག་པོ་དེ་བོ་གསུངས་མཛད་དེ་ནོག། གཉིས་པའི་ཀ་ལ་ཐ་སྙད་བདེན་པ་རིགས་པས་དཔྱད་བཟོད་དུ་ཐལ་བ་གསུངས་ཏེ། ད་དེ་གསུངས་ཅིག་དང་མཉམ་པོ་ང་དང་སྐྱོད་པ་ཐ་སྙད་བདེན་པ་རིགས་པས་དཔྱད་བཟོད་དུ་ཐལ་བ་གསུངས་ཏེ་ཨ་ལ། དེ་གསུངས་ཅིག་དང་དག་ས་ཡི་ཀ་ཞུ་བ་ཙོགས་ས་དེ་ནི་ཚིག་པོ་ཁྱེར་ཏེ་ན་གང་ཕྱིར་དངོས་པོ་འདི་དག་རྣམ་དཔྱད་ན། དེ་ཉིད་བདག་ཅན་དངོས་ལས་ཚུ་རོལ་དུ། གནས་རྙེད་མ་ཡིན། དེའི་ཕྱིར་འཇིག་རྟེན་གྱི་ཐ་སྙད་འདི་ལ་རྣམ་པར་དཔྱད་མི་བྱ་གསུངས་ཏེ་ཨ་ལ། ད་སྐྱོད་པ་ས་ན་འཕགས་པའི་མཉམ་བཞག་དངོས་པོའི་འཇིག་པའི་ཐལ་བ་ཐ་སྙད་བདེན་པ་རིགས་པས་དཔྱད་བཟོད་དུ་ཐལ་བ་གསུངས་ཏེ། ཐ་སྙད་བདེན་པ་དེ་ནི་ང་དང་ཀ་བོ་ཁྱེར་ཏེ་ན་ང་དང་ཐོན་ཡོད་མཁན་ནི་འཇིག་རྟེན་ནི་ཅ་ལག་ང་དང་མཐོང་མཁན་དང་དེ་ཚང་མ་དེ་ནི་ག་ཟུག་ཞིག་ཡིན་ནོག་ཞུ་ཅིག་དང་རིགས་པས་དཔྱད་བཟོད་དུ་དོན་དམ་པ་དེ་ནི་བཏགས་དོན་བཙལ་ནས་དེ་ནི་རྙེད་ཅེས་མེད་མཁན་ཅིག། འོ་ད་ཐོབ་ཅེས་མེད་མཁན་ཅིག་ག་ལ་ཀ་བོ་ཐོབ་ཅེས་མེད་མཁན་ཅིག་དེ་ཟུག་ཞིག་ཡིན་ནོག། གལ་ཏེ་དངོས་པོ་ད་རང་གི་མཚན་ཉིད་ཀྱིས་གྲུབ་པ་ཡིན་ན་ཆོས་ཐམས་ཅད་དོན་དམ་པར་གྲུབ་ན་དེ་ནི་ཐ་སྙད་བདེན་པ་རིགས་པས་དཔྱད་བཟོད་དུ། འོ་དེ་ནི་ང་དང་ཅ་ལག་བུམ་པ་ཅ་ལག་ག་ཟུག་ཞིག་ཡིན་ན་བཏགས་ནས་བཏགས་དོན་བཙལ་བའི་ཚེ་ན་དེ་ནི་ཐོབ་ཅེས་ཡོད་མཁན་ཅིག་དེ་ཟུག་ཞིག་འགྱུར་ར་ནོག། དེ་མ་ནི་མེད་དེ་ནོག། དཔེར་ན་ང་དང་ཅོག་ཙེ་ཀ་ཡོད་མཁན་ནི་ང་དང་མེན་ཏོག་ཞིག་ཡིན་ན་མེན་ཏོག་པོ་ཁྱེར་ཏེ་ན་མིང་གིས་ཕར་བཏགས་པ་ཙམ་ཅིག་མ་གཏོགས་པའི་གཞན་མེན་ཏོག་ཟེར་ཏེ་ང་དང་རྡོག་རྡོག་ཞིག་མ་ནི་ཐོབ་ཅེས་མེད་ཀྱག། གལ་ཏེ་རང་ངོས་ནས་གྲུབ་ན་ཆོས་ཐམས་ཅད་རང་བཞིན་གྱིས་གྲུབ་ན་མེ་ཏོག་པོ་ཁྱེར་ཏེ་ན་ཁོ་རང་རྒྱུ་དང་རྐྱེན་ལ་བརྟེན་ནས་མ་གྲུབ་ན་དེ་མེ་ཏོག་པོ་ཀ་ནོག་ཅི་ནོག་ག་ཟུག་ཞིག་ནོག། མེ་ཏོག་པོ་ཟེར་ཏེ་བཙལ་ཏེ་ཁྱེར་ར་ཅིག་དང་མཉམ་པོ་མེ་ཏོག་དེ་ནི་ང་དང་འོ་ད་གསེབ་ནས་མེ་ཏོག་ཁོ་རང་ངོས་ནས་ ཏེ་ནེ་ང་ཏང་བཙལ་ཏེ་ཐོབ་ཅེས་ཡོད་ཁན་ཅིག་འགྱུར་ར་ནོག། ཏེ་ཟུག་མན་མེད་ཀྱག། ཐ་སྙད་བདེན་པ་རིགས་པས་དཔྱད་བཟོད་དུ་ཐལ་བ། ཏེ་ནེ་ཐ་སྙད་བདེན་པའི་ཆོས་ཐ་སྙད་པའི་ཆོས་ཐམས་ཅད་རིགས་པས་དཔྱད་བཟོད་དུ་ཏེ་ནེ་གྲུབ་པ་མེད་ཀྱག། སྒྲུབ་བྱེད་བཏགས་དོན་བཙལ་བའི་ཚེ་ན་སྒྲོག་སྒྲོག་པོ་ད་ཏེ་ཞུས་ཟེར་ནོག། རིགས་པས་དཔྱད་བཟོད་དུ་ཐལ་བ་ཡོད་ཀྱག། རིགས་པས་དཔྱད་བཟོད་དུ་གྲུབ་པ་མ་ནོག་གསུངས་ཏེ་ད་སྒྲོག་སྒྲོག་པོ་ཏེ་འོ་ནོག། ད་སོང་ཅི་དང་གང་ཕྱིར་དངོས་པོ་འདི་དག་རྣམ་དཔྱད་ན། གང་ཕྱིར་ད་ཙོགས་ནོག་ད་ཅི་ཞུ། གང་ཕྱིར་དངོས་པོ་འདི་དག་ཏེ་ནེ་རྣམ་པར་དཔྱད་པ་ན་ཏེ་ནེ་ཅ་ལག་ག་ཟུག་ཞིག་ཡིན་ན་ནི་བདག་དང་གཞན་དང་གཉིས་ལས་སྐྱེ་བ་ལ་སོགས་པ་ཏེ་འདུག་པ། འོ་ད་རྣམ་པར་དཔྱད་ད་ཅི་དང་མཉམ་པོ་ད་ག་ཅ་ལག་གཟུགས་ཚོར་བ་འདུ་ཤེས་ད་ག་ཟུག་ཞིག་ན་ཏེ་འདུག་ན་བརྟག་དཔྱད་བཅོས་ཏེ་བདག་ལས་སྐྱེ་བ་གཞན་ལས་སྐྱེ་བ་གཉིས་ཀ་ལས་སྐྱེ་བ་བརྟག་དཔྱད་བཅོས་ཅིག་དང་མཉམ་པོ་དེ་ཉིད་བདག་ཅན་ངོ་རེ་ཚུ་རོལ་དུ། ཏེ་ནེ་ཏེ་ཅ་ལག་ག་ཟུག་ཞིག་ཡིན་ན་ཏེ་ཐམས་ཅད་ཏེ་ནེ་ང་ཏང་ཏེ་ཚང་མ་ཏེ་ནེ་ང་ཏང་ཁོ་རང་ངོ་ནེ་ཏེ་ནེ་སྒྲུབ་བྱེད་མེད་ཁན་ཅིག་ཨའོ། ཀ་བོ་ཁྱེར་ཏེ་ན་རྣམ་པར་དཔྱད་པ་ན་དེ་ཉིད་ཏེ་ཅ་ལག་ཚང་མ་གཟུགས་དང་ཚོར་བ་ལ་སོགས་པ་དེ་དག་ཐམས་ཅད་ཀྱང་ཁོ་རང་ངོ་ནེ་ཚུ་རོལ་ནེ་ངོ་ནེ་གྲུབ་པ་མེད་པ་ཅིག། དེ་དག་ཐམས་ཅད་བརྟག་དཔྱད་བྱས་ན་ཆ་ཤས་ལ་སོགས་པ་ཚུ་རོལ་གཞན་ལ་སོགས་པ་དེ་དག་གིས་གནས་རྙེད་པ་མ་ཡིན་ཟེར། དེ་ཉིད་བདག་ཅན་ངོ་ལས་ཚུ་རོལ་དུ་གནས་རྙེད་མ་ཡིན། དེ་དག་ལ་སོགས་པ་ཏེ་ནེ་ཐོབ་ཅེས་ཤིག་བཙལ་ཏེ་ཐོབ་ཅེས་ཤིག་མེད་ཀྱག། མ་ཡིན་ཏེ། མ་ཡིན། དེ་ཕྱིར་འཇིག་རྟེན་གྱི་ཐ་སྙད་བདེན་ལ་རྣམ་པར་དཔྱད་མི་བྱ་གསུངས་ཏེ། དེ་ཤོད་པ་སང་ན་ང་ཏང་འཇིག་རྟེན་པའི་མིང་བཏགས་པ་ཙམ་གྱིས་གཟུགས་ཚོར་བ་ལ་སོགས་པ་དེ་དག་ལ་ང་ཏང་རྣམ་པར་དཔྱད་ནས་ཨ་ནི་རྣམ་པར་དཔྱད་ནས་ང་ཏང་གཟུགས་བཅོ་བ་མ་ནོག། ཀ་བོ་ཁྱེར་ཏེ་ན་འཇིག་རྟེན་ནི་གང་ཅ་ལག་མེ་ཏོག་བུམ་པ་ཀ་བ་ཟེར་ཁན་ཚང་མ་ཐ་སྙད་ཙམ་ཞིག་བཏགས་ཀ་ནོག། བཏགས་པ་ནང་བཞིན་ཅིག་ཏེ་ནེ་ང་ཏང་ཡོད་པ་ཞིག་མ་གཏོགས་པས་ཏེ་ནེ་ཏེ་བུམ་པ་ཀ་ནོག་ཟེར་ཏེ་སྟེང་འོག་ཚང་མ་བཙལ་ཏེ་ཁྱེར་ཏེ་བདག་ལས་སྐྱེ་རུ་གཞན་ལས་སྐྱེ་རུ་བ་གཉིས་ཀ་ལས་སྐྱེ་རུ་ཏེ་ཟུག་གི་ང་ཏང་བརྟག་དཔྱད་བཅོ་བ་མ་ནོག། ཏེ་བོ་བརྟག་དཔྱད་བཅོ་ཅེས་སུ་མི་རྒྱག་ཟེར། ཏེ་བོ་བརྟག་དཔྱད་བཅོ་ན་ཏེ་ནེ་ང་ཏང་འཇིག་རྟེན་པའི་ཏེ་ནེ་ཅ་ལག་བུམ་པ་ཟེར་ཁན་མེད་ཁན་ཀ་བ་ཟེར་ཁན་མེད་ཁན་འགྱུར་ཆ་ཅེས་ཟེར་ཏེ་ཟུག་ཨ་ཟུག་བརྟག་དཔྱད་བཅོ་བ་མ་ནོག། དག་ས་ང་ཏང་དོན་དམ་པ་བརྟག་དཔྱད་བཅོ་བའི་སྐབས་ཡིན་ནོག། ཤོད་པ་སང་ན་ད་ཅི་གསུངས་ཏེ་ནོག་ཟེར་ན་དེ་ཕྱིར་བདག་ཅན་ངོ་ལས་གནས་རྙེད་མ་ཡིན། དེ་ཕྱིར་འཇིག་རྟེན་གྱི་ཐ་སྙད་བདེན་ལ་རྣམ་པར་དཔྱད་མི་བྱ། འཇིག་རྟེན་པའི་ཐ་སྙད་བཏགས་པའི་དབང་གིས་བཞག་པའི་ཏེ་ནེ་ཐ་སྙད་ཙམ་དུ་ཏེ་ནེ་ང་ཏང་མིང་བུམ་པ་ཀ་བ་ལ་སོགས་པ་དེ་དག་ཡོད་ཀྱང་དེ་བུམ་པ་ཀ་བ་ལ་སོགས་པ་ཐ་སྙད་བཏགས་པ་ཙམ་གྱིས་ཚིམ་མ་ནོག་མ་གཏོགས་པའི་དེ་མ་ཡིན་པ་དེའི་སྟེང་ལ་ད་རུང་ང་ཏང་བརྟག་དཔྱད་བཅོ་ཅིག་དང་བཏགས་དོན་བཙལ་ནི་བཙལ་ལ་མ་ནོག། གལ་ཏེ་བཏགས་དོན་བཙལ་ན་ཏེ་ནེ་རྙེད་ཅེས་མེད་ཁན་ཐོབ་ཅེས་མེད་ཁན་ཅིག་ཆ་ནོག། དེ་ཙམ་གྱིས་བུམ་པ་ཀ་བ་ཟེར་ཁན་མིང་གིས་བཏགས་པ་ཙམ་གྱིས་ང་ཏང་འགྲིག་ག་ནོག་མ་གཏོགས་པའི་དེ་སང་ཨ་ཟུག་བཅོ་བ་མ་ནོག་གསུངས་ཏེ་ཨ་ལ། ཐ་སྙད་བདེན་པ་རིགས་པས་དཔྱད་བཟོད་དུ་ཐལ་བ། གལ་ཏེ་ཏེ་ནེ་ང་ཏང་ཨ་ཟུག་བཅོ་ན་ཏེ་ནེ་ཏེ་བོ་ཁྱེར་ཏེ་ན་ཐ་སྙད་བདེན་པ་རིགས་པས་དཔྱད་བཟོད་དུ་ཐལ་བ་ཞུས་ཚེ་ད་ཅི་ཁེ་ཏོ་ཞུ་ཁན་ཚོ་དོན་དམ་པ་ངོ་བོ་ཉིད་ཀྱིས་གྲུབ་ན་ཐ་སྙད་བདེན་པ་རིགས་པས་དཔྱད་བཟོད་དུ་ཐལ་བ་ཆ་ནོག་གསུངས་ཏེ་འདུག། ད་གསུམ་པའི་ཀ་ཏེ་ནེ་དོན་དམ་པ་སྐྱེ་བ་མི་ཁེགས་པའི་ཐལ་བ་གསུངས་ཚེ། ཏེ་ནེ་དོན་དམ་པ་སྐྱེ་བ་ཞུ་ཅིག་དང་མཉམ་པོ་རང་ངོས་ནས་གྲུབ་པ་དོན་དམ་པ་གྲུབ་པ་རང་བཞིན་གྱིས་གྲུབ་པ་ད་ཅི་ཞུ་ཁན་ཚོ་འོ་ད་ཏེ་འོ་ད་དོན་དམ་པ་སྐྱེ་བ་མི་ཁེགས་པའི་ཐལ་བ། ཏེ་ནེ་འཕགས་པའི་མཉམ་གཞག་ལ་སོགས་པ་དེ་དག་གིས་ཆོས་ཐམས་ཅད་དོན་དམ་པ་མ་གྲུབ་པ་གཟིགས་ནས་དོན་དམ་པ་སྐྱེ་བ་མེད་པ་གཟིགས་ག་ནོག། ཡིན་ན་ཡང་ཆོས་ཐམས་ཅད་རང་ངོས་ནས་གྲུབ་པ་རང་བཞིན་གྱིས་གྲུབ་པ་རང་གི་མཚན་ཉིད་ཀྱིས་གྲུབ་ན་ཏེ་ནེ་དོན་དམ་པ་སྐྱེ་བ་དེ་མི་ཁེགས་པ། དོན་དམ་པ་སྐྱེ་བ་མེད་ཁན་མི་ཆ་ཅེས་སི་སྐྱོན་ཡོད་ཀྱག་སོ། དོན་དམ་པ་སྐྱེ་བ་མེད་ཀ་རོགས་པ་ཡིན་ན་ཡང་ཆོས་ཐམས་ཅད་རང་ངོས་ནས་གྲུབ་ན་དོན་དམ་པ་སྐྱེ་བ་ཡོད་ཁན་ཅིག་ཆ་ནོག། ཏེ་ནེ་འཕགས་པའི་མཉམ་གཞག་ཡེ་ཤེས་ལ་སོགས་པ་དེ་དག་གིས་དོན་དམ་པ་ཏེ་ནེ་སྐྱེ་བ་དེ་ཁེགས་ག་ནོག། ཁེགས་ཟེར་ན་སྐྱེ་བ་དེ་མེད་ཁན་གཟིགས་ག་ནོག། ཡིན་ན་ཡང་ཏེ་ནེ་ཆོས་ཐམས་ཅད་རང་ངོས་ནས་གྲུབ་ན་དོན་དམ་པ་སྐྱེ་བ་ཡོད་པའི་ཐལ་བ་སྐྱོན་ཡོད་ཀྱག་གསུངས་ཚོགས་ཤིག་ཨ་ལ། དོན་དམ་པ་སྐྱེ་བ་མི་ཁེགས་པའི་ཐལ་བ་གསུངས་ཏེ། ད་ཞིབ་ཕྲའི་ད་ཅི་ཞུ་ཁན་ཚོགས་ཚིག་ཀུན་རེ་རེ་བྱས་སུ་གསལ་པོ་ཟུག་སྐྱོད་ཅེས་ནོ་ན་ཡིན་ན་ནང་རྟགས་ཡོད་ཁན་ཡོད་ན་ཏེ་ནེ་ཨི་ཀ་དྲི་བ་སལ་ལ་ལ་ཏེ་མ་ནེ་ཨི་ངའི་ཨི་ཀ་ཞུ་ཅེས་ཅིག་པོ་པུ་ར་མཉམ་པོ་ཅིག་པུ་ར་ཐུ་དང་མི་ནུག། ཏེ་ནེ་ཆོག་ཅན་ཆོག་ཅན་པུ་ར་རེ་རེ་ཀ་ད་ཅི་ཞུ་ཁན་ཚོགས་ཨ་ཟུག་ཆ་མ་ནོག་ག་ལ། སྐྱོད་པ་ས་ན་འོ་ཏེ་ནོག། ད་ཏེ་སྐྱོད་ད་ཅི་ད་མཉམ་པོ་དོན་དམ་པ་སྐྱེ་བ་མི་ཁེགས་པའི་ཐལ་བ་ཞུ་ཁན་ནི་ཚིག་པོ་ཏེ་ནེ་དེ་ཉིད་བདག་ཅན་ངོ་ལས་ཚུ་རོལ་དུ་འོ། དེ་ཉིད་སྐབས་སུ་རིགས་པ་གང་ཞིག་གིས། བདག་དང་གཞན་ལས་སྐྱེ་བ་རིགས་མིན་ཏེ། རིགས་དེ་ཐ་སྙད་དུ་ཡང་རིགས་མིན། ཁྱོད་ཀྱི་སྐྱེ་བ་གང་གིས་ཡིན་པར་འགྱུར། གསུངས་ཏེ་སྐྱོད་པ་ས་ན་ཏེ་འོ་ཁྱེར་ཏེ་ན་དོན་དམ་པ་སྐྱེ་བ་མི་ཁེགས་པའི་ཐལ་བ་ཞུ་ཁན་ནི་འོ་ད་ཤོ་ལོ་ཀ་ཅིག་པོ་ཏེ་འོ་ནོག། ད་སྐྱོད་པ་ཏེ་ཚིག་པའི་སྐྱོད་པ་ད་ང་ཏང་དེ་ཉིད་སྐབས་སུ་རིགས་པ་གང་ཞིག་གིས་དག་ས་ང་ཏང་ཁེ་ཏོ་ག་འཕགས་པའི་མཉམ་གཞག་ངོ་བོས་འཇིག་པའི་ཐལ་བ། ཏེ་ནེ་ང་ཏང་ཐ་སྙད་བདེན་པ་རིགས་པས་དཔྱད་བཟོད་དུ་ཐལ་བ། འོ་ད་ཏེ་ཙོགས་སེ་སྐྱོན་ཡོད་ཀྱག་གསུངས་ཏེ། ཏེ་ནེ་དོན་དམ་པ་མ་གྲུབ་པ་རང་ངོས་ནས་མ་གྲུབ་པ་ཡིན་ནོག་ཟེར་ཏེ་ཏེ་ནེ་རིགས་པ་མང་པོ་ཞིག་བཏང་སེ་ཡ་ཏུ་ཏེ་བོ་ཚང་མ་བཀག་སེ་ནོག་ག་ལ། ཏེ་བཀག་ཁན་ནང་བཞིན་དེ་ཉིད་སྐབས་སུ་རིགས་པ་ག་ཟུག་ཞིག་ཡོད་ཁན། དེ་ཉིད་སྐབས་སུ་རིགས་པ་གང་ཞིག་གིས་བདག་དང་གཞན་ལས་སྐྱེ་བ་རིགས་མིན་པས། དེ་ཉིད་ཀྱི་སྐབས་སུ་ཏེ་ནེ་རིགས་པ་ག་ཟུག་ཞིག་བཏང་སེ་བདག་དང་སྐྱེ་བ་གཞན་ལས་སྐྱེ་བ་ལ་སོགས་པ་དེ་དག་བཀག་ཁན་ནང་བཞིན་ཅིག་གསུངས་ཏེ་ན་བདག་དང་གཞན་ལས་སྐྱེ་བ་རིགས་མིན་པས། རིགས་དེ་ཏེ་བཀག་ཁན་ནང་བཞིན་བདག་ལས་སྐྱེ་བ་གཞན་ལས་སྐྱེ་བ་ལ་སོགས་པ་དེ་དག་རིགས་པ་མ་ཡིན་པ་དེ་དག་མེད་པ་དེ་ཨ་ཟུག་གྲུབ་ཟེར་ནོག། རིགས་གྲུབ་པ་ནང་བཞིན་ཅིག་དེ་ན་བ་ཡིན་ནོག་གསུངས་ཏེ་ན་རིགས་དེ་ཐ་སྙད་དུ་ཡང་རིགས་མིན་པས། ཁྱེད་ཀྱི་སྐྱེ་བ་གང་འགྱུར། དེ་མ་ཚད་དོན་དམ་པ་ བདག་དང་གཞན་ལས་སྐྱེ་བ་ལ་སོགས་པ་དེ་དག་མེད་པ་མ་ཟད། ཐ་སྙད་དུའང་བདག་ལས་སྐྱེ་བ་དང་གཞན་ལས་སྐྱེ་བ་དང་ཐ་སྙད་དུའང་རང་ངོས་ནས་གྲུབ་པ་དང་དོན་དམ་པར་གྲུབ་པ། དེ་ནི་དོན་དམ་པ་དེ་ནི་གྲུབ་པ་མེད་པ་ནང་བཞིན་ཐ་སྙད་དུའང་དོན་དམ་པ་དང་རང་ངོས་ནས་གྲུབ་པ་དང་རང་བཞིན་གྱིས་གྲུབ་པ་རང་གི་མཚན་ཉིད་ཀྱིས་གྲུབ་པ་ཙམ་དེ་དག་ལ་སོགས་པ་དོན་དམ་དུ་མ་ཟད་ཐ་སྙད་དུའང་རང་གི་མཚན་ཉིད་ཀྱིས་གྲུབ་པ་ལ་སོགས་པ་དེ་དག་མེད་ཀྱག་གསུངས་ཏེ་ན་ལ། ཐ་སྙད་དུའང་རིགས་མིན་ན། དེ་ནི་ཁྱེད་ཀྱི་སྐྱེ་བ་གང་གི་ཐ་སྙད་དུའང་རང་གི་མཚན་ཉིད་ལ་སོགས་པ་རང་ངོས་ནས་གྲུབ་པ་མེད་ཀྱག། དེ་མེད་ན་ཁྱེད་རང་གི་དོན་དམ་པར་གྲུབ་པ་དང་རང་ངོས་ནས་སྐྱེ་བ་དང་རང་བཞིན་གྱིས་སྐྱེ་བ་ལ་སོགས་པ་ཡོད་ཀྱག་རག་ཟེར་མཁན་པོ་ཁྱེད་ཀྱི་སྐྱེ་བ་གང་གི་ཡིན་པར་ག་ཟུག་ཞིག་ཡིན་ནོག། ག་ནས་སྐྱེས་ཟེར་ནོག། དེ་ཟུག་ཞིག་སྐྱེ་ཅེས་མེད་ཀྱག་གསུངས་ཏེ་སྒྲོག་སྒྲོག་པོ་དེ་ཟུག་ཞིག་གསུངས་མཛད་དེ་ནོག། སྐྱོད་པ་དག་ས་ཨི་ཚིག་12པའི་ཀ་ཚིག་བཞི་བཞི་བཅོས་ཟེར་ན་ཤོ་ལོ་ཀ་གསུམ་ཡོད་ཀྱག། དེ་གསུམ་པོ་ཁྱེད་དེ་ན་མ་ཁག་ཅན་ནོག་ག་ལ། བདེན་པའི་རང་དབུ་མའི་སྐབས་སུ་སྟོང་པ་ཉིད་གཏན་ལ་ཕབ་པའི་སྐབས་སུ་དག་ས་ངས་ཨི་ཀ་ནས་ཞུ་ཅིག་དང་ངས་ཞུ་ཤེས་མ་ཤེས་ཆ་དེ་ཟུག་མང་པོ་ཞིག་ཆ་ནོག། ཅི་ཡིན་ན་མ་ན་ཞིབ་གསལ་ཞིག་ཡོད་འགྲོ་མེད་འགྲོ་བ་ལ། ཅི་ཡིན་ན་ཨི་ཚིག་པོ་ཁྱེད་དེ་ན་ཉིན་ཞག་འོང་ནས་སེམས་མེད་ན་བོར་ཏེ་ཨི་བའི་ཀ་བག་ཆགས་ཤིག་བོར་ཏེ་ཨི་བའི་ཀ་ཡང་མཁས་པའི་དབང་པོ་དེ་ཟུག་ཤེས་ཀ་ནུ་ན་དྲི་བ་བཏང་སེ་དེ་ཟུག་བཅོ་ན། དེ་སང་སྐལ་བ་ལྡན་པ་ཞིག་མ་ནི་མེད་འགྲོ་བསམ་མ་རག། བདེན་པའི་རང་རྒྱལ་བ་ཡིད་བཞིན་ནོར་བུའི་སྟོང་ཉིད་དེ་སྐོར་ལ་གསུངས་ཅིག་དང་མཉམ་པོ་ཨི་ཙོག་ཨི་ཚིག་པོ་མ་ནི་ནམ་ཡིན་ན་གསུངས་མཛད་ད་ནོག། ཉིན་ཞག་འོ་ན་དེ་སྔོན་ལ་མང་པོ་ཚོར་འདུག་ཀྱག། ཨི་མ་ནི་སྐུ་མདུན་ནི་དེ་ནི་སྟོང་ཉིད་དེ་སྐོར་ལ་གསུངས་ཅིག་དང་གསུང་ཆོས་ཚང་མའི་ནང་ཧ་ལམ་ཧ་ལམ་མ་ནི་བརྒྱ་ཕྲག་འབུམ་ཕྲག་ན་གསུངས་འདུག་འགྲོ་བསམ་མ་རག། ཚང་མའི་ནང་གསུངས་མཛད་ད་ནོག། ང་མ་ནི་ང་ཏང་ཧ་མ་གོ་བ་ཟེར་ན་དེ་འོ་ནི་ན་དོ་སྣང་ཅིག་མ་ཡོང་ནོག། ད་ཏིང་འཛིན་ཉིན་བྱེད་སྣང་བརྟག་མཛད་དེ་ཡོད་ཀ་སྐུ་མདུན་ནམ་ཡིན་ན་ཨི་ཚིག་པོ་གསུངས་ནོག། ཀ་བོ་ཁྱེད་དེ་ན། ཐ་སྙད་བདེན་པ་དག་ས་ཞུ་བ་འཕགས་པའི་མཉམ་གཞག་དངོས་པོས་འཇིག་པའི་ཐལ་བ། དོན་ཐ་སྙད་བདེན་པ་རིགས་པས་དཔྱད་བཟོད་དུ་ཐལ་བ། དོན་དམ་པ་སྐྱེ་བ་མི་ཁེགས་པའི་ཐལ་བ་ཞུ་ཚུལ་མིང་གསུམ་དང་། མགོ་མ་ཐ་སྙད་བདེན་པ་མགོ་མ་སྔོན་ལ་ཐ་སྙད་བདེན་པ་རིགས་པས་མགོ་མ་སྔོན་ལ་འཕགས་པའི་མཉམ་གཞག་དངོས་པོས་འཇིག་པ་ཐལ་བ་ཞུ་མཁན་པོ་ཚིག་བཞིའོ། མགོ་མའི་སྔོན་ལ་བཞིའོ། གལ་ཏེ་རང་གི་མཚན་ཉིད་བརྟེན་གྱུར་ན། དེ་ལ་གོ་རེ་དངོས་པོས་འཇིག་པའི་ཕྱིར། སྟོང་ཉིད་དངོས་པོས་འཇིག་པའི་རྒྱུར་གྱུར་ན། དེ་ནི་རིགས་མིན་དེ་ཕྱིར་དངོས་ཡོད་མིན་ཞུ་མཁན་ཚིག་བཞི་བོ། ད་ཅི་ཞུ་ནོག་ཞུ་ན་འཕགས་པའི་མཉམ་གཞག་དངོས་པོས་འཇིག་པའི་ཐལ་བ་ཞུ་ནོག། དེ་ནས་དེ་ཡོག་ནས་གང་ཕྱིར་དངོས་པོ་འདི་དག་རྣམ་དཔྱད་ན། དེ་ཉིད་བདག་ཅག་དངོས་ལས་ཚུ་རོལ་ལས། གནས་རྙེད་མ་ཡིན་དེ་ཕྱིར་འཇིག་རྟེན་གྱི། ཐ་སྙད་དེ་ལ་རྣམ་པར་དཔྱད་མི་བྱ་ཞུ་མཁན་ནི་ཚིག་བཞི་བོ་ཐ་སྙད་བདེན་པ་རིགས་པས་དཔྱད་བཟོད་དུ་ཐལ་བ་ཞུ་ནོག། དེ་ནས་དེ་ཡོག་ནས་དེ་ཉིད་སྐབས་སུ་རིགས་པ་གང་ཞིག་གིས། བདག་དང་གཞན་ལས་སྐྱེ་བ་རིགས་མིན་པས། རིགས་དེ་ཐ་སྙད་དུ་ཡང་རིགས་མིན་པས། ཁྱོད་ཀྱི་སྐྱེ་བ་གང་གིས་ཡིན་པར་འགྱུར། གསུངས་མཁན་ནི་དེ་ཚིག་བཞི་བོ་དོན་དམ་པ་སྐྱེ་བ་མི་ཁེགས་པའི་ཐལ་བ་གསུངས་ཏེ། འོ་ད་དེ་ཚིག་12པོ་མ་ཁག་ཅན་ནོག་ག་ལ། དེ་བོ་ཁྱེད་དེ་ན་སུས་གསུངས་ནོག་ཟེར་ན་དཔལ་ལྡན་ཟླ་བ་གྲགས་པས་གསུངས་ཡིན་ནོག། ཀ་བོ་ཁྱེད་དེ་ན་ནཱ་ལེནྡྲ་མཁས་པའི་གཙུག་རྒྱན་དབུ་མ་པའི་དེ་ནི་ཤིང་རྟའི་སྲོལ་འབྱེད་ཡོད་ན་མེད་ན་དེ་ནི་བདེན་པའི་ནང་དཔལ་ལྡན་ཟླ་བ་གྲགས་པ། འོ་ད་ཁོང་གསུངས་མཁན་ནི་ཨ་ཟུག་ཞིག་གི་ཚིག་ཡིན་ནོག། དབུ་མ་འཇུག་པའི་ཚིག་ད་ཉིན་ཞག་ནང་པའི་གཞུང་ལུགས་ལ་ཡང་ང་ཏང་མཚན་ཉིད་རིག་པའི་ཐོག་ཕི་ལོ་སོ་ཕིའི་ཐོག་དོ་སྣང་ཡོད་མཁན་ཅིག་ཡོད་ན་དབུ་མའི་ཐོག་དོ་སྣང་ཡོད་ན་དབུ་མ་འཇུག་པ་བོ་ཡོད་ན་མེད་ན་ན་དབུ་མ་འཇུག་པའི་ཚིག་ཡིན་ནོག་ཡོད། ད་ཡོད་མ་ནི་དོན་དག་པོ་ཧ་མ་གོ་ན་ཚིག་པོ་ཁོ་རང་བློ་ལ་བཟུང་སྟེ་ཨི་ཙོགས་ཀུན་བཏོན་ན་ཡོད་ན་སྐྱེ་བ་ནས་སྐྱེ་བ་བག་ཆགས་བོར་ཅེས་སི་སྐལ་བ་དང་སྐྱེ་བ་ནས་སྐྱེ་བ་བག་ཆགས་བོར་ཅེས་སི་ང་ཏང་ཨ་ཟུག་ཡོད་དེ་ནོག་ག་ལ། བདེན་པའི་རང་འོ་ད་འོ་དེ་བོ་ཡིན་ནོག་ཞུ་ཅེས་སི་ན་ལེ། དེ་ནས་སྐྱོད་པ་ཟེར་ན་ད་དེ་ཡོག་ནས་ད་དེ་ཡོག་པོ་ཁྱེད་དེ་ན་ང་ཏང་ཡོག་ཚུགས་པ་སིལ་ཏེ་ཁྱེར་ནང་དེ་ན་ཙོག་འདུག་ཡ་ལེ། དེ་ན་ངས་འདི་བཤད་ཞུ་མི་སིལ་ཏེ་ཁྱེར་ར་ཅེས་ཞུ་ན་ཨིན་ན་ཀ་ནི་ཚང་མ་འདུག་སེ་འདུག་ཨི་ཀ་ཞེས་ཆོས་རྣམས་རང་གི་མཚན་ཉིད་དོན་རང་གི་མཚན་ཉིད་དམ་ངོ་བོ་ཡོད་ན་འོ་ད་ད་ཅི་ཞུ་བ་ཙོགས་འཕགས་པའི་མཉམ་གཞག་དངོས་པོ་འཇིག་པའི་ཐལ་བ་དང་ཐ་སྙད་བདེན་པ་རིགས་པས་དཔྱད་བཟོད་དུ་ཐལ་བ་དང་དོན་དམ་པ་སྐྱེ་བ་མི་ཁེགས་པའི་ཐལ་བ་གསུངས་ཤིང་། ཡུམ་མདོ་025པ་ལས་ཡུམ་གྱི་མདོ། དེ་ནི་སངས་རྒྱས་བཅོམ་ལྡན་འདས་སི་གསུངས་མཛད་མཁན་ནི་དེ་ནི་མདོ་025པ་ལས་ཤཱ་རིའི་བུ་འདི་ལ་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ལ་སྤྱོད་པའི་ཕྱིར་བྱང་ཆུབ་སེམས་དཔའ་ཡང་དག་པར་རྗེས་སུ་མི་མཐོང་ངོ་ཞེས་པ་ནི་དེ་ཅིའི་ཕྱིར་ཞེ་ན། ཤཱ་རིའི་བུ་འདི་ནི་འདི་ལྟར། བྱང་ཆུབ་སེམས་དཔའ་ཡང་བྱང་ཆུབ་སེམས་དཔའི་རང་བཞིན་གྱིས་སྟོང་ངོ་། བྱང་ཆུབ་སེམས་དཔའ་མིང་ཡང་བྱང་ཆུབ་སེམས་དཔའི་མིང་གིས་སྟོང་ངོ་། དེ་ཅིའི་ཕྱིར་ཞེ་ན། དེ་རང་བཞིན་དེ་ཡིན་ཏེ། དེ་ནི་འདི་ལྟར་སྟོང་པ་ཉིད་ཀྱི་གཟུགས་སྟོང་པ་མ་ཡིན། གཟུགས་ལས་གུད་ནའང་སྟོང་པ་ཉིད་མེད་དེ། གཟུགས་ཉིད་ཀྱང་སྟོང་པ་ཉིད་དོ། སྟོང་པ་ཉིད་ཀྱང་གཟུགས་སོ། ཞེས་དང་། དཀོན་བརྩེགས་ཀྱི་འོད་སྲུང་། དཀོན་བརྩེགས་ཀྱི་འོད་སྲུང་ལེའུ་ལས། གང་སྟོང་པ་ཉིད་ཀྱི་ཆོས་རྣམས་སྟོང་པ་མི་བྱེད། དེས་ཆོས་རྣམས་ཉིད་སྟོང་པ་དང་། ཞེས་སོགས་མདོ་གཞུང་མང་པོས་ཆོས་ཐམས་ཅད་རང་གི་མཚན་ཉིད་ཀྱིས་སྟོང་པའི་རང་སྟོང་དུ་གསུངས་པའང་མི་འཐད་པར་ཐལ་བར་འགྱུར་བས། དེས་ན་ཆོས་ཐམས་ཅད་ངོ་བོའམ་གཞི་རྩས་དབེན་པ་ཡིན་གསུངས་ཏེ། དེ་ནི་ཆོས་ཐམས་ཅད་ངོ་བོའམ་གཞི་རྩ་ནས་དེ་ནི་བདེན་པར་གྲུབ་པའི་སྟོང་པ་རང་ངོས་ནས་གྲུབ་པ་ཞིག་ཡིན་ནོ་གསུངས་མཛད་དེ་འོ་ཟུག་ཞིག་གསུངས་ཏེ་འདུག། ད་དེ་རིང་མཛད་པོ་འོ་ཟུག་ཞིག་ཡིན་ཇུ་ལེ།